ସରକାରମାନେ କଣ ମଦ ବନ୍ଦ କରୁନାହାନ୍ତି? ମଦ ପିଇକି ଲୋକମାନଙ୍କର ଅବସ୍ଥା କଣ ହଉଛି? ମଦ ଯଦି ବନ୍ଦ ହୁଅନ୍ତା, କେତେ ଭଲ ହୁଅନ୍ତା ନା ରେ କାରା? ଆମେ କହିଲେ କିଏ ଶୁଣିବ ଆମର କଥା? ମଦ ଭଲ ହୁଅନ୍ତା ଯଦି ବନ୍ଦ ହୁଅନ୍ତା। ମଦ ପିଇ କରି ରାଇଜକେ ଚଲାଲେ ଲୁକ୍, ମଦ ପିଇ କରି ମଦୁଆମାନେ ଅସୁର ହେଇଗଲେ। ଗୁଟେ ଗୁଟେ ଗାଁର ଲୁକ ମଦ ପିଇ ପିଇ କରି ପାଗଲ ହେଇଗଲେ। ଏ ଦେ, ଦେଖିଲେ ସିନେ ଜାନବ, ଦେଖ। ଭଲ ପାଉଥିଲେ ବୋଲି ସହି ନାଇଁ ପାରଲେ। ଗାଁ ଜାକିର ଲୋକ କଙ୍ଗାରୁ କୋର୍ଟ ଡାକି କରି ଏନ୍ତା କରୁଛନ୍ ଦେଖ। କାଣା କରୁଛନ୍ ମଦୁଆମାନେ? ଜହଁ ପଇସା ହେବା ରାଇଜ ଚଲାମୁ ବୋଲି କରି ମଦ ବିକୁଛନ୍। ହେଲେ ପିଉଥିବାର ଲୋକ ପୁରା ଗରିବ ହେଇକରି କେନ୍ତା ହଉଛେ ଦେଖୁଛ? ମଦୁଆମାନେ ମଦ ପିଇ କରି ନିଜର ଘର ସଂସାର ଭାଙ୍ଗି ଦଉଛନ୍। ହେ ସରକାର, ତମର ଆଁଖି ଦିଶୁଛେ କି ନାଇଁ? ତମେ ତ ପଇସା ଲୋଭେ ମଦ ବିକ୍ରି କରୁଛ ଆର୍ ଟ୍ୟାକ୍ସ ପଇସା ପାଉଛୁଁ ବୋଲି କରି କହୁଛ। ମଦ ପିଇ କରି କେତେ କେତେ ଘର ଭାଙ୍ଗି ଯାଉଛେ, ହେଟା ତମକୁ ନାଇଁ ଦିଶବାର କାଏଁ ହୋ ସରକାର? ଦେଖ ତ, ମଦ ବନ୍ଦ କର, ବନ୍ଦ କର, ବନ୍ଦ କର ହୋ। ବିକବାରଟା ବନ୍ଦ କରିଦିଅ, ଆର୍ ଯେ ରାନ୍ଧି ରାନ୍ଧି କରି ପିଇବା ତାହାକେ ବିଚ ରାସ୍ତା ଥି ଫାଁସି ଦିଅ। ଦେଖବ, ଅନ୍ୟାୟ ଅତ୍ୟାଚାର କମି ଯିବା। ମୋର୍ ଦଦା ତ ପିଇସି ଗୋ ବହୁ। ମୋର୍ ଘରେ ତାକେ ଆଘ ଫାଁସି ଦିଅ ସରକାର, ତମକୁ ନିବେଦନ କରୁଛେଁ। ଇ ମଦୁଆମାନେ ଏନ୍ତା କ୍ରୂର ହେଇକରି ଯେନ୍ ପ୍ରକାର କାମ କରୁଛନ୍, ନାରୀ ଜାତି ଆର୍ ରହି ନାଇଁ ପାରେ। ଏନ୍ତା ମଦ ପିଇ କରି ନାରୀକେ ଅତ୍ୟାଚାର କଲେ, ଇମାନେ ନିହେଲି କାମ କଲେ, ନାରୀର ଇଜ୍ଜତ ମହତ ଲୁଟବାରକେ ଚେଷ୍ଟା କଲେ। ମଦ ବନ୍ଦ କର ହୋ। ସବକର ଦରମା ବଢ଼ିଗଲା, ଆମର ଚାଷୀମାନଙ୍କର ଲୋନ ଛାଡ଼ ହେଇଯାଉ। କେଭେ ନାଇଁ ହୁଏ ଛାଡ଼। ଦେଖୁଥା ରେ ମାଝି। ଯେ ହେଇଛେ ପରେ ବୋ, 2 ଲାଖ ଲେଖା କଂଗ୍ରେସ ଛାଡ଼ କଲା ବୋଲୁଛନ୍। କେନେ ଛାଡ଼ କଲା? ହେଟା କାଁ ଓଡ଼ିଶାରେ ଛାଡ଼ କଲା? ହେଟା ତ ତେଲେଙ୍ଗାନା ଥି ଛାଡ଼ କରିଦେଲା। ଚାଷ ଥି ଯେ ଲାଭ ନିନ, କେନୁ ଲୋନ ସୁଝମୁ? ସବକର ମହଙ୍ଗା ଭତ୍ତା ବଢ଼ୁଛେ, ଚାଷୀର କାଇଁ ଯେ? ଚାଷ କାମ ନୁ ଆର୍ ମେହନତ କାମ କାଣା ଅଛେ କାଁ? ଚାଷୀକେ ଭତ୍ତା ଦିଅ। ଚାଷୀକେ ବିନା ପାଏନ୍ ଥି ଝାଡ଼ା ବସେଇ ଦେବେ। ଚାଷ କାମ ଯାହାର, ରେଟ ନାଇଁ ମିଲଲେ କେଡ଼େ ଦୁଃଖ ତାହାର। ଚାଷ କଲେ ଖାଇବାର ଦି ମୁଠା ଛଡ଼ା ଆର୍ କିଛି ନାଇଁ ମିଲବାର, କେନ୍ତା କର୍ମା? ଆର୍ ଚାଷ ନାଇଁ କର, ଯେତେବେଲେ ଖାଦ୍ୟ ସଙ୍କଟ ଦେଖା ଦେବା, ସେତେବେଲେ ସରକାର ଜାନବା, ଇହାଦେ ଚେତା ଥି ନାଇନ। ସବକର ଲାଗି ସବୁ ଯୋଜନା। ହେଲେ ଚାଷୀକେ ଆରି ଗରିବ ଦୁଃଖୀକେ ଦେଖ ହୋ ମୋହନ ସରକାର, ତମକୁ ରିକ୍ୱେଷ୍ଟ କରୁଛୁଁ। ଦୁସରେ ଖାଇବେ ତତଲା ତତଲା, ଚାଷୀ ଖାଇବା ବାସି। ଏ ସରକାର, ଶୁଣ ତ ହୋ, ଇଟା କେନ୍ ପ୍ରକାର ନୀତି? ଦଇବ ଦଉଡ଼ି ମଣିଷ ଗାଈ, ଆରି ଗରିବ ଚାଷୀକେ କେହି ବି ନାଇଁ ବଲବାର ଭାଇ। ଚାଷୀ ବୁପ୍ରା ଭୁକେ ଥାଇ, ଚାଷ କଲେ ଦୁସରା ଲୁକର ପେଟ ପୁରଇ। କାହିଁ ଲାଗି ଚାଷୀ ବୁପ୍ରାକେ କିହେ ନାଇଁ ବଲବାର ଭାଇ? ଚାଷୀକେ ଯଦି ଭଲ ପାଉଛନ୍, ଭିଡିଓକେ ଲାଇକ୍ କରବାର ସାଙ୍ଗେ ସାଙ୍ଗେ କମେଣ୍ଟରେ ଜୟ ମା ସମଲେଇ ନିଶ୍ଚିତ ଭାବରେ ଲେଖିଦେବେ। ମୁଇଁ ଭୋଟରେ ଉଠମି, ମତେ ଭୋଟ ଦେବ। ଦେଖବ, କେଥନି କେତେ ମୁଇଁ ଜିତଲେ ମଦ ପିଆମି, ଆର୍ କୁକରା ବି ମାରି ମାରି କରି ଖାଇବ, ବୁଝଲ କି ନି, ହଗି ପକାବ। ହେନ୍ତା କଥା କାଁ ହୋ, ନିଅ ଢୁକାଟେ ପିଅ। ବାଃ, ଖରା ଥି ଆର୍ ଢୁକାଟେ ଦିଅ ତ ପିଇମି ହୋ। ଓହୋ, ଯେତକି ଥିଲା ତ ତମକୁ ଦେଇଦେଲି ହୋ, ଆର୍ କେନେ ଅଛେ? ଆରେ ବୁଆ ଅଛେ, ବୁଆ ଗୋ ମିଠା ରେ, କେନ୍ତା ମିଠା ଲାଗଲା। କାହିଁ ଗଲା ପଦମ ଫୁଲ, କାହିଁ ଗଲା ହାତ ଚିହ୍ନ, ଆର୍ କାହିଁ ଗଲା ଶଙ୍ଖ ଚିହ୍ନ? ମୋର୍ ଘଏତା ଯେ ଉଠବା ପରେ ଆମ୍ବ ଚିହ୍ନ ଥି, କିଏ ଭୋଟ ଦେବା ରେ ବୁଆ? ଜୋଇଁ ବାବୁ, ତମେ ଭଲ କାମ ନାଇଁ କଲ ଗୋ। କାଏଁ ଉଠୁଛ ଇଲେକ୍ସନ ଥି? ଫୁଲ, ହାତ ଆର୍ ଶଙ୍ଖ ଚିହ୍ନ, ଯେନ୍ ପାର୍ଟି ବି ହଉ, ମୁଇଁ କାହାରିର୍ ପାର୍ଟି ସାଙ୍ଗେ ନାଇଁ ଉଠେ। ମୁଇଁ ନିଜର ପାର୍ଟି ଆମଟାକୁ ଚିହ୍ନ ସାଙ୍ଗେ ଉଠମି। ଗୁଟେ ଭୋଟ ନାଇଁ ପ ତମେ। ଆମ୍ବ ପିଲାନୁ ବୁଢ଼ା ତକ୍ ସଭେ ଖାଏସନ୍। ଆମଟାକୁ ବେଲେ ସଭେ ଜାନିଛନ୍। ମତେ ସଭେ ଭୋଟ ଦେବେ। ଛି, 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 ଥୁ। ଏ ତମର ଚିହ୍ନା, ଆମର ଚିହ୍ନା, ଆମଟାକୁ ଚିହ୍ନା ଜିନ୍ଦାବାଦ, ଜିନ୍ଦାବାଦ। ଆଉ ପାର୍ଟି କର ନାହିଁ। ଏ ବୁଆ, ପାର୍ଟି ନାଇଁ କଲେ କିଏ ଜାନବା? ଆର୍ କିଏ ମତେ ଆମଟାକୁ ଥି ଭୋଟ ଦେବା? ଏକଲା କହିଲେ ନାଇଁ ହୁଏ, ଆମକୁ ଡାକ। ଏ ବୁଆ, ସତ କହଲା। ନାଇଁ ଡାକଲେ କେନ୍ତା ହେବା? ନାଇଁ ଡାକଲେ କିଏ ଭୋଟ ଦେବା? ଚାଲ ହୋ, ଚାଲ। ଏଥର ତମେ ଜିତବ, ତମକୁ ଜିତବାର କେହି ଅଟକେଇ ନାଇଁ ପାରନ୍, ନା ବିଜେଡି, ନା ବିଜେପି, ନା କଂଗ୍ରେସ। ଜୟ ଆମଟାକୁ। ଘଣ୍ଟେ ଘଣ୍ଟେ ଜୋରେ ପାଇଛୁ କି ରେ, ପାଇ ଦଇରୁ ତୁ। କାଇଁ କଥା? ଚିତ୍ରସେନ ଟିଭି ଆମ୍ବ ଟାଙ୍କୁରେ ଉଠିବ। ବିଚରା ଆମ୍ ଟାଙ୍କୁ ଚିହ୍ନେ ଉଠବା, ଆମେ ସଭେ ଭୋଟ ଦେମା ବୋ। ଆମର୍ ଘର ଯିକ ତାକେ ଖାଲି ଭୋଟ ଦେମୁ। ଆମେ ବି ଦେମୁ। ତୁମର ଚିହ୍ନା, ଆମର ଚିହ୍ନା, ଆମ୍ ଟାକୁ ଚିହ୍ନା। ଜିନ୍ଦାବାଦ, ଜିନ୍ଦାବାଦ, ଜିନ୍ଦାବାଦ। ଏ ପିଲେ, ଆଁଖ୍ ମୁଜିକିରି ଆମ୍ ଟାକୁ ଚିହ୍ନା ଥି ଭୋଟ ଦେବ, ନା ହେଲେ ପରା ଭୁକ୍ ପାଇବ।